ສະບາຍດີ ສະຫວັດດີຄັບພໍ່ແມ່ພີ່ນ້ອງ ກັບມາພົບພໍ້ກັນອີກແລ້ວຄັບ. ມື້ນີ້ພາແວະເອົາອາຫານມາໃຫ້ກະລອກນ້ອຍ ຢູ່ໃນສວນສາທາລະນະ. ເບິ່ງກະລອກນ້ອຍກຳລັງລົງມາພີ່ນ້ອງ ມາຫ້ອຍຫົວກິນຢູ່ ຍັງຢ້ານຢູ່ພີ່ນ້ອງ. ໂຕໜຶ່ງໄດ້ແຜ່ນ ເຫັນເພິ່ນມາແກະເອົາແຜ່ນນ້ຳແຂງມື້ກີ້ນີ້ ກັດຄາບແຜ່ນນ້ຳແຂງຂຶ້ນໄປນັ່ງກິນຢູ່ພຸ້ນພີ່ນ້ອງ. ສົງໄສມັນຈະຫິວນ້ຳພີ່ນ້ອງ ບໍ່ມີນ້ຳກິນ ກັດເອົາແຜ່ນນ້ຳແຂງຂຶ້ນໄປເລຍກິນຢູ່. ບໍ່ຮູ້ວ່າພີ່ນ້ອງຫຼຽວເຫັນບໍ່ ເພາະວ່າກ້ອງຜົມມັນຊູມໄດ້ບໍ່ໄກນະພີ່ນ້ອງ. ແຄ່ໃຊ້ໂທລະສັບມືຖືຖ່າຍທຳຊື່ໆ. ດຽວຜົມຈະພາຍ່າງເລາະເບິ່ງ ຮູ້ສຶກວ່າເຫັນກະລອກນ້ອຍລົງຫຼາຍຢູ່ຄັບ. ໂຕນີ້ກໍບໍ່ຍອມລົງ ເພິ່ນຢ້ານ ຍັງຢ້ານຢູ່ພີ່ນ້ອງ. ທີ່ຈິງກະລອກນ້ອຍອອກໂຊໂຕຫຼາຍຂະໜາດພີ່ນ້ອງ. ມັນ ນີ້ນັ່ງຢູ່ເຫງົ້າໄມ້ນີ້ກໍໂຕໜຶ່ງ ສອງໂຕເຕີບ. ເລີ່ມມີແວວຈະເຫັນຄວາມໜ້າຮັກຂອງພວກເຂົາອອກມາເລື້ອຍໆແລ້ວພີ່ນ້ອງ. ອາກາດອົບອຸ່ນ ກະລອກນ້ອຍກໍເລີ່ມອອກມາ. ເປັນຕາແພງຂະໜາດ. ດຽວຜົມຈະເອີ້ນເຂົາມາ ມັນຈະມາຫຼິ້ນນຳ. ຍັງຢ້ານຢູ່ພີ່ນ້ອງ ເພາະວ່າເພິ່ນຍັງບໍ່ທັນໄດ້ຄຸກຄີນຳຄົນເຮົາພໍປານໃດຍາມນີ້. ເບິ່ງຜູ້ເຖົ້າເຂົາເຈົ້າມາຍ່າງຫຼິ້ນ. ຄົນເຂົາເຈົ້າເທກແຄກັນດີເດ້ພີ່ນ້ອງ ແຮ່ງເຖົ້າແຮ່ງຮັກກັນນະ. ສາຜົມສັງເກດເບິ່ງ ເຂົາເຈົ້າຈະແຕກຕ່າງຈາກຄົນເອເຊຍເຮົາຫຼາຍຄັບ. ຜູ້ເຖົ້າຝຣັ່ງຂະໜາດເຖົ້າໆ ຍ່າງຮຽງຂ້າງກັນນີ້ ຍ່າງສະເໝີກັນ ຈູງແຂນກັນປານໜຸ່ມສາວພຸ້ນເດ້ພີ່ນ້ອງ. ແຕ່ວ່າຄົນເອເຊຍເຮົານີ້ ໜ້ອຍນັກໜ້ອຍໜາຄັບຈະເຫັນ. ອາດຈະເປັນຄວາມຄິດສ່ວນໂຕຂອງຜົມເດີຄັບ ເພາະວ່າເວົ້າໄປຕາມຄວາມຄິດພີ່ນ້ອງ ທີ່ຜົມເຄີຍເຫັນຜ່ານຫູຜ່ານຕາມາ ມັນກະ ຄົນເອເຊຍເຮົາມັນຈະບໍ່ມີເນາະພີ່ນ້ອງ. ກະລອກນ້ອຍເອີ້ນເຕືອນສັນຍານຫຍັງກັນ. ສົງໄສມີໂຕຢ່ຽວບິນເຂົ້າມາບໍ່? ໂຕນີ້ສີດຳກໍງາມຂະໜາດ. ແຮ່ງໄປຢູ່ນຳເງົາໄມ້ແນວນັ້ນແຮ່ງບໍ່ເຫັນພີ່ນ້ອງ. ອັນນີ້ ມີໂຕຢ່ຽວບິນເຂົ້າມາບໍ່ພີ່ນ້ອງ? ກະລອກນ້ອຍສົ່ງສັນຍານກັນ ບໍ່ລົງພື້ນເລີຍ. ດຽວຜົມຈະພາຍ່າງເຂົ້າໄປເລາະເບິ່ງດ້ານໃນ. ອີກຢ່າງໜຶ່ງ ຢູ່ດ້ານນອກແນວນີ້ ເພິ່ນຄ່ອນຂ້າງຂີ້ຢ້ານນະພີ່ນ້ອງ ເພາະວ່າຜູ້ຄົນຍ່າງຫຼາຍ ຍິ່ງເຂົາເຈົ້າຈູງໝາຈູງອັນນັ້ນມາ ຍ່າງນຳລິມຖະໜົນ ກະລອກນ້ອຍຈະຢ້ານພີ່ນ້ອງ. ກະລອກນ້ອຍເພິ່ນເປັນສັດປ່າ ເພິ່ນກໍບໍ່ຄ່ອຍຖືກກັນຢູ່ແລ້ວກັບສັດບ້ານເນາະ ເພາະວ່າໝາກັບກະລອກພີ່ນ້ອງ ມັນຢູ່ໃກ້ກັນບໍ່ໄດ້. ໄດ້ຍິນສຽງເຫົ່າຊື່ເຂົາກໍຢ້ານລະພີ່ນ້ອງ. ເລີ່ມມີແວວຂຶ້ນໃນທາງທີ່ດີຫຼາຍເຕີບແລ້ວພີ່ນ້ອງ ເພາະວ່ານົກນ້ອຍ ນົກອັນນີ້ກໍເລີ່ມມາແລ້ວ ພວກນົກ ພວກໂຕຢ່ຽວ ຫຼືວ່າພວກອີກາກໍເລີ່ມກັບເຂົ້າມາແລ້ວ. ຫວ່າງຊ່ວງໜ້າໜາວ ໜ້າຫິມະຕົກມື້ກີ້ນີ້ ເຂົາເຈົ້າພາກັນບິນໜີໄປຢູ່ທາງໃໝ່ພີ່ນ້ອງ. ອາກາດເລີ່ມອົບອຸ່ນ ມີຄວາມອຸ່ນຄວາມອັນນັ້ນຂຶ້ນມາ ກໍເລີ່ມເຫັນທຳມະຊາດໃນທາງທີ່ດີເຂົ້າມາແລ້ວພີ່ນ້ອງ. ເບິ່ງນົກໂຕດຳໆ ເລີ່ມມາແລ້ວພີ່ນ້ອງ. ເຂົາມາເກັບກິນເສດອາຫານທີ່ມັນຕົກຄ້າງຕັ້ງແຕ່ປີກາຍນີ້ນຳພີ່ນ້ອງ. ເລີ່ມມີແວວວ່າຈະເຂົ້າລະດູຮ້ອນເຕັມທີ່ແລ້ວແຫຼະພີ່ນ້ອງ. ລະດູໜາວ ຫຼືວ່າຫິມະ ຄິດວ່າຈະເບິດໄປແລ້ວແຫຼະ. ກະລອກນ້ອຍບໍ່ຍອມລົງມາ. ແປກ ສົງໄສເຂົາຢ້ານຢູ່ພີ່ນ້ອງ ຫຼືວ່າເພິ່ນອອກມາຕາກແດດຊື່ໆ ບໍ່ຈັກ. ທີ່ຈິງມີທັງຕົ້ນໄມ້ກໍຫຼາຍຢູ່. ກະຈະພະຍາຍາມເກັບເອົາຄວາມ ໜ້າຮັກຂອງພວກເຂົາມາໃຫ້ເບິ່ງຄັບ ເພາະວ່າເຂົາເລີ່ມອອກມາຫຼາຍແລ້ວແຫຼະ. ຕົວໜຶ່ງສີດຳ ບໍ່ຮູ້ວ່າຈະເຂົ້າໃກ້ໄດ້ບໍ່ ນຶກວ່າຈະເຂົ້າໃກ້ບໍ່ໄດ້ ເພິ່ນແລ່ນເຂົ້າມາຫາເຮົາຊ້ຳ ວ່າຈະຍ່າງໄປຫຼິ້ນນຳເພິ່ນເມື່ອກີ້. ເອີຍ ຢູ່ໃນສະຖານທີ່ຈິງ ຮູ້ສຶກວ່າເປັນ ມັນກັດກັນຈົນເປັນແຜພີ່ນ້ອງ ໂຫດຮ້າຍຂະໜາດ ເປັນແຜແດງເຄິ່ງໆ ຢູ່ຂາເພິ່ນ. ອັນນີ້ລົງມາເດີ ເພາະວ່າບາງໂຕເພິ່ນກໍດື້ພີ່ນ້ອງ ເປັນແຜແດງ. ປານນັ້ນກໍຍັງແລ່ນຫັນຕິວໆເນາະ. ເອີຍ ເກັ່ງ ເກັ່ງແຮງເຈົ້າ ປານກັນກໍບໍ່ເຈັບບໍ່ປວດ. ປົກກະຕິແລ້ວສີດຳນີ້ເພິ່ນໂຫດຢູ່ແລ້ວພີ່ນ້ອງ ຂະໜາດປີກາຍນີ້ ເຈົ້າຕຸ້ຍນຸ້ຍກໍຍັງເຈີສີດຳນີ້ໄລ່ກັດຈົນຫູຫຼູບພີ່ນ້ອງ ວ່າເຈົ້າຕຸ້ຍນຸ້ຍດື້ໆ. ພີ່ນ້ອງເຮົາຄືຊິຈື່ໄດ້ເນາະພີ່ນ້ອງ ເຈົ້າຕຸ້ຍນຸ້ຍທີ່ຜົມເຄີຍຖ່າຍທຳລົງຄລິບວິດີໂອເລື້ອຍໆ ແຕ່ວ່າອອກມາມື້ນີ້ບໍ່ເຫັນພີ່ນ້ອງ ບໍ່ຮູ້ເພິ່ນໄປໃສ. ອາກາດຍັງບໍ່ອຸ່ນປານໃດ ອີກຢ່າງໜຶ່ງກໍເລີ່ມມີລົມ ຖ້າເກີດມີລົມອາກາດເຢັນໆນະ ກະລອກນ້ອຍຈະບໍ່ຄ່ອຍອອກພີ່ນ້ອງ ກະລອກນ້ອຍຈະນອນຢູ່ໃນຮັງ ຫຼືວ່າໃນໂພງ ເພິ່ນຈະບໍ່ຄ່ອຍອອກ. ໂຕນີ້ເປັນຕາເຊື່ອງຄັກ. ເຂົາຍັງບໍ່ທັນກ້າໃກ້ຊິດນຳເຮົາພໍປານໃດພີ່ນ້ອງ ຍາມນີ້ ຖ້າເກີດເປັນຍາມຮ້ອນນະ ຈະດື້ຈະຊົນກວ່ານີ້ພີ່ນ້ອງ ຍາມຮ້ອນ ເພິ່ນຈະບໍ່ຂີ້ລະແວງ ກໍເປັນທຳມະດາຄັບ ເພິ່ງເປັນຊ່ວງໜ້າໜາວຫວິດໃໝ່ໆເນາະ ເພິ່ນຍັງບໍ່ທັນຊິນກັບຄົນເຮົາພໍປານໃດ ກໍຫຼາຍເດືອນຄັບ 3-4 ເດືອນ ໃນຊ່ວງໜ້າຮ້ອນເມື່ອກີ້ນີ້ ເອີຍ ໜ້າໜາວເມື່ອກີ້ນີ້ ຫິມະຕົກ ບັນຍາກາດໜາວເຢັນ ກໍບໍ່ແຕກຕ່າງຈາກເຮົາເກັບຕົນເກັບໂຕຢູ່ຄົນດຽວແຫຼະເນາະພີ່ນ້ອງ ເພື່ອຈະອອກມາພົບປະຜູ້ຄົນອີກ ກໍຕ້ອງໃຊ້ຄວາມພະຍາຍາມ ແຕ່ວ່າກໍຖືວ່າດີຢູ່ຄັບ ເພາະວ່າກະລອກນ້ອຍພວກນີ້ເປັນກະລອກນ້ອຍທີ່ມາຈາກທຳມະຊາດນະພີ່ນ້ອງ ເຂົາຍັງກ້າ ຫຼືວ່າສາມາດເຂົ້າມາຄຸກຄີນຳມະນຸດເຮົາໄດ້ແບບໃກ້ຊິດເລີຍ ຖືວ່າເຂົາເກັ່ງພີ່ນ້ອງ ປັບຕົນປັບໂຕ ຫຼືວ່າກົມກືນຊີວິດຢູ່ກັບມະນຸດ ແອບແຝງຕົນໂຕຢູ່ໃນສະຖານທີ່ທີ່ຜູ້ຄົນຜົນຜ່ານໄດ້ ແບບກົມກືນນະ. ບໍ່ຮູ້ເພິ່ນຮ້ອງເຕືອນຫຍັງກັນພີ່ນ້ອງ ໄດ້ຍິນສຽງແຈກໆຢູ່. ໄອ້ ຫຼັງຈາກຊ່ວງໜ້າໜາວຫວິດໄປ ຕໍ່ໄປກະຈະໄດ້ເຫັນຄວາມໜ້າຮັກຂອງພວກເຂົາແບບໃກ້ຊິດແລ້ວພີ່ນ້ອງ ເພາະວ່າກະລອກນ້ອຍກໍເລີ່ມຄຸ້ນຂຶ້ນມາເລື້ອຍໆ ເລີ່ມຄຸ້ນຂຶ້ນທຸກມື້. ຖ້າເກີດເຮົາໄດ້ມາຫຼິ້ນນຳທຸກມື້ ບ່ອຍໆເຂົ້າ ດຽວເຂົາກໍຊິນເອງພີ່ນ້ອງ. ຕອນນີ້ກໍເປັນທຳມະດາ ເພາະວ່າເຂົາເພິ່ງອອກຈາກສະຖານທີ່ທີ່ເຂົາເກັບໂຕ ເກັບຕົນເກັບໂຕຢູ່ຫຼາຍເດືອນ ເພິ່ງອອກມາໃໝ່ພີ່ນ້ອງ ເພິ່ນກໍເລີຍຢ້ານ. ກໍຂອບຄຸນທຸກກຳລັງແຮງໃຈເນາະຄັບ ທີ່ແວະເຂົ້າມາຢ້ຽມ. ເອົາໄວ້ໂອກາດໜ້າ ດຽວຈະພາໄປເກັບເອົາຄວາມໜ້າຮັກຂອງພວກເຂົາ ໃນຊ່ວງລະດູຮ້ອນ ມາໃຫ້ເບິ່ງເລື້ອຍໆ ພີ່ນ້ອງ. ກະລອກນ້ອຍໂຕນີ້ຍັງແລ່ນລົງມາຫາຢູ່. ເມື່ອກີ້ເຮົານັ່ງຫຼິ້ນນຳເພິ່ນບໍ່ຫຼິ້ນ. ເອົາໄວ້ເຈີກັນໃໝ່ຄລິບວິດີໂອໜ້າຄັບ. ດຽວຂໍເອົາເມັດຖົ່ວຫວ່ານໄວ້ໃຫ້ເພິ່ນກ່ອນ. ຮູ້ສຶກວ່າເພິ່ນເຈັບຂາພີ່ນ້ອງ. ຂາເປັນແຜ. ເອົານີ້ ກິນຢູ່ນີ້ນະເຈົ້າ. ດຽວຂໍໂຕໄປທາງໃໝ່ກ່ອນ. ຂໍຫຼິ້ນນຳເຈົ້າ ບໍ່ຫຼິ້ນ. ເອົາໄວ້ເຈີກັນໃໝ່ຄລິບວິດີໂອໜ້າຄັບ. ຂອບຄຸນທຸກກຳລັງແຮງໃຈທີ່ແວະມາຢ້ຽມ. ຂ ຂໍໃຫ້ພະເຈົ້າຄຸ້ມຄອງຄັບຜົມ. ບາຍບາຍ.